Okay. Let us do the second asana. Bhujang. Sit in Vajrasana. आप देख के बंद हो जाएंगे। Okay. दोनों पैरों को मिलाइए। Okay. हाँ, अपने हाथों को चेस्ट के बाजू में रखिए। हाँ, उंगलियों को चेस्ट में जैसे लगे हुए होने चाहिए। धीरे से इनहेल करते हुए सिर को ऊपर की तरफ लाना, नेवल रीजन तक। थोड़ा सा होल्ड करना। एक्सहेल करते हुए slowly. Now relax it. हाथों को चेस्ट की तरफ। स्लोली इनहेल करते हुए सिर को ऊपर लाए। अपनी नेवल रीजन थोड़ा सा होल्ड कीजिए। थोड़ी एक्सहेल करते हुए नीचे की तरफ। रिलैक्स। Okay. Okay. Back to Vajrasana. Yes, sir. कपाल भाती का दूसरा चक्र शुरू कीजिए। मोड़े, धीरे से पैरों को ऊपर उठाएं और 90 डिग्री का कोण बनाएं। जो इस प्रकार न कर पाए, वे हाथों का सहायता ले सकते हैं। मिथुन से कंधे उठाएं। श्वास छोड़ते हुए धीरे से पैरों को वापस ले आए। विश्राम। पवन मुक्तासन। अपने पैरों को मिलाई और घुटनों को मोड़ते हुए अपनी जंघाओं को सीने के पास ले आए। दोनों इस साल का जो थीम है वो है आपका Yoga at Home, Yoga with Family। तो उस चीज़ को मद्देनज़र रखते हुए और इस डे की अहमियत को मद्देनज़र रखते हुए योगा जो 21st जून योगा इंटरनेशनल डे जो है वो हमारे डिस्ट्रिक्ट में भी हर जगह जो है इस चीज़ की अहमियत को समझते हुए हर कोई इसको जो है वो मना रहे हैं। तो योगा का मतलब हम सब जानते हैं कि योगा जो है एक बेहतरीन एक हम एक्सरसाइज कहेंगे जो कि अपने सेहत के लिए how to maintain. འདི་ཟེར་གི་ནོག། और हाथ का खटाई। ཀ་ཟུག་གི་ང་དང་ཚང་མ་ལ་ཐུགས་རྒྱུས་ཟེར་ནོག། དེ་ནས་དེ་རིང་འཛམ་བུ་གླིང་གང་མའི་ནང་ཨིན་ཊར་ནེ་ཤ་ནལ་ཡོ་ག་ཌེ་ཡ་འཛམ་བུ་གླིང་ངི་ཡོ་གའི་ཞག་གི་ཚོ་ལ་སྟིང་ཅིག་དང་ཡིན་ནོག། དེ་ནས་དེ་ན་ཙོགས་ལ་དེ་ནས་ང་དེ་ལ་དྭགས་སི་ནང་དེ་ནས་རྒྱ་ཆེན་མོའི་ཐོག་ནས་དེ་ནས་ཡོ་གའི་ཞག་པོ་སྟིང་ཅིག་དང་ཡོད་དེ་ནོག། ད་ལོ་ཀ་ཟུག་ང་དང་ཚང་མ་ཐུགས་རྒྱུས་ཟེར་ནོག། དེ་ནས་ཀོ་ཝིཌ་19་ཇུ་ཀ་ནས་དེ་ནད་ཡམས་རྒྱས་ཏེ་ཡོད་མཁན་བི་ཇ་སྟེ་དེ་ནས་རྒྱ་གར་གང་མའི་ཐོག་ཡོ་ག་ home, yoga with family ཞུ་ཅིག་ནང་རང་ནང་ཚང་མ་མཉམ་པོ་ཏེ་རང་ཁང་པ་ཡོ་ག་ཞག་པོ་སེ་ད་ཞུས་ཏེ་ནོག། अनुलोम विलोम जैसे है, दबाएंगे और एक नाक से सांस लेंगे। इधर अंगूठा इधर से दबा लेंगे, इधर नाक खुला है, उधर से सांस खींचिए, तो खींच के उसको रोकना है 1 मिनट तक, और फिर अंगूठा इधर दबा के इधर से छोड़ेंगे। रोकिए। देखिए, योग का मतलब है शरीर और मन का मिलन। योग जो हम लोग जोड़ के रूप में लेते हैं, तो ये शरीर और मन, यानी आपके जो मन के हिसाब से आपका शरीर बने, इसके लिए हम लोग कोशिश करते हैं। इससे योग करने से मन शांत रहता है, बुरे विचार नहीं आते हैं, शरीर स्वस्थ रहता है। और अगर शरीर स्वस्थ है तो समझिए जीवन भी हमारा बहुत ही आसान रहता है। ཀྱང་ད་ཨ་ཀཱ་ཤ་ཝཱ་ཎི་ཀར་གིལ་བོ་ཁོ་རང་ཡང་ནང་ཚང་ཟེར་གི་ནོག། ཏེ་ནེ་ང་ཏང་རང་ཚང་མ་ནང་ཚང་བོ་ཡི་ཀ་འཛོམས་ཏེ་ཏེ་ནེ་ཡོ་ག་བོ་ཅོ་ཨིན་ཅིག་དང་ཨིན་ནོག། ཏེ་ནེ་ཡོ་ག་བོ་བདེན་པ་རང་ཏེ་ནེ་ང་ཏང་ཁམས་བདེ་ཕི་ཡ་མ་ཚད་པའི་ང་ཏང་སེམས་པ་ཐད་པོ་ལུས་ཤེས་སི་ཕི་ཡང་ཡོ་ག་བོ་མ་རྩ་ཅན་ཨིན་འགྲིག་འདུག། ད་ལོ་ཀོ་བིད་19ནི་ནད་ཡམས་མི་བཞག་སྟེ་འཛམ་གླིང་སྤྱིའི་ལྡན་ནི་ཀ་ཡོ་གའི་ཞག་མི་མང་ཚང་མས་རང་རང་ཁང་པའི་ནང་བཞུགས་ཏེ་རྩིས་ཏེ་ནོག། མི་ཌི་ཡ་བུ་ལེ་ཊིན་ནང་བཞིན་དེ་རིང་གླེ་ནང་ང་ཀོ་བིད་19ནི་ནད་པ་གཅིག་ངོ་རྟགས་སོང་སྟེ་ནོག། ཡང་དེ་རིང་འཛམ་གླིང་གང་པོའི་མི་མང་གུན་ནས་སོ་ལར་ཨེ་ཀླིབ་སི་ཡང་ན་ཉི་འཛིན་མཇལ་ཐུབ་སྟེ་ཡིན་པིན། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། དེ་རིང་འཇིག་རྟེན་གང་པོའི་ནང་འཛམ་གླིང་སྤྱིའི་ལྡན་ནི་ཡོ་གའི་ཞག་རྩིས་ཅིག་བཏང་ཡིན་ནོག། ཡོ་གའི་ཞག་འཇིག་རྟེན་ནི་ལྡན་ནི་ཀ་གོ་མ་རང་2015ཇུན་ནི་ཟླའི་ཚེས་21ནེ་ཕར་ལ་རྩི་ཅེས་འགོ་ཟུག་སོང་སྟེ་ཡིན་པིན། ནམ་རྒྱ་གར་རི་སྲིད་བློན་ན་རེན་དྲ་མོ་དི་རྒྱལ་སྤྱིའི་མཐུན་འབྲེལ་ལི་ཚོགས་པའི་ནང་གསུང་བཤད་སལ་དུས་ཡོ་ག་འཛམ་གླིང་སྤྱིའི་ལྡན་ནི་ཀ་རྩི་དགོས་མོལ་ཏེ་ཞུ་བ་ཕུལ་ཏེ་ཡིན་པིན། ཏེ་ནེ་ཕར་ལ་ཇུན་ནི་ཟླའི་ཚེས་21པོ་ལོ་གཞུང་འཇིག་རྟེན་ནི་ལྡན་ནི་ཀ་ཡོ་གའི་ཞག་གི་ཚུལ་ལ་རྩིས་ཅིག་བཏང་ཡིན་ནོག། དེ་རིང་ཡུལ་ལི་ཁག་ཚང་མའི་ནང་ང་ཡོ་གའི་ཞག་རྩིས་ཅིག་བཏང་ཡིན་ནོག། ཡོ་གའི་ཞག་དང་འབྲེལ་ཏེ་དེ་རིང་སྲིད་བློན་ན་རེན་དྲ་མོ་དི་ཡུལ་ལི་མི་མང་གུན་ནི་མཚན་ནི་ཀ་ལྗགས་ལན་ཅིག་སྤེལ་ལ་མཛད། Yoga enhance our quest for a healthier planet. It has emerged as a force for unity and deepens the bonds of humanity. It does not discriminate. It goes beyond race, color, gender, faith and nations. Anybody can embrace yoga. ད་ལོ་གླེ་ནང་ང་འཇིག་རྟེན་ནི་ལྡན་ནི་ཡོ་གའི་ཞག་ཆེ་ཆེ་རྒྱས་རྒྱས་དང་མཉམ་པོ་རྩི་ཅེས་སི་སྒྲིག་རིམ་ཡོད་པིན། ཡང་འི་སྒྲིག་རིམ་མི་ནང་ང་སྲིད་བློན་ན་རེན་དྲ་མོ་དི་ཐུགས་ཤེས་སི་གྲ་སྒྲིག་ཡང་ཡོད་པིན། ཨིན་ནའང་ཀོ་བིད་19ནི་ནད་ཡམས་མི་བཞག་སྟེ་ཡོ་གའི་ཞག་རྒྱས་པ་ཞིག་རྩི་མ་ཉན་ན་ཡིན་ནོག། ཏེ་ཕི་ཡ་ལ་དྭགས་སི་ནང་ངང་མི་མང་གུན་ནི་རང་རང་ངི་ཁང་པའི་ནང་ང་བཞུགས་ཏེ་ཡོ་ག་མཛད་དེ་ཡིན་པིན། ལ་དྭགས་གཞུང་མངའ་སྡེའི་ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རི་རཱཇ་ནི་ཝཱས་སི་ཀ་ཡོ་ག་མཛད་དེ་ནོག། ཁོང་རང་ལྗགས་ལོན་ནི་ནང་ང་ལེཕ་ཊེ་ནེན་ཊ་ག་ཝར་ནར་ཨར་ཀེ་མ་ཐུར་རི་ཡོ་ག་ཁག་ཅན་ཨིན་ཁན་ནི་སྐོར་ལ་འཕྲོས་ཐུག་ག་མཛད་དེན་ཅིག་ཨི་བོ་ང་ཏང་ངི་ཕི་ཡ་ངན་ངོན་མའི་ལམ་ལུགས་སྲོལ་ལི་སྐུ་སྐྱེས་བཟང་པོ་ཞིག་ཨིན་ནོག་མོལ་ལེན་ཅིག་ཡོ་ག་ང་ཏང་ངི་གཟུགས་པོ་སེམས་དང་ཆོས་སི་ཐོག་ནའང་ཁག་ཅན་ཨིན་ཁན་གུན་ལ་གཟིགས་ཏེ་ཡོ་ག་ང་ཏང་ངི་ཞག་དང་ངི་མི་ཚེ་ནང་ང་ལོབས་ཤིག་གྱུར་ཅུག་གོས་མོལ་ཏེ་ལ་ཇ་སལ་ལ་མཛད་དོག། Vajrasana. ལ་དྭགས་གཞུང་མངའ་སྡེའི་ལེཕ་ཊེ་ནེན་ཊ་ག་ཝར་ནར་རི་ལབ་སྟོན་པ་ཨུ་མང་ན་རུ་ལའི་ཡོ་གའི་ཞག་རྩི་ཡ་མཛད་དེན་ཅིག་ཡོ་ག་ཨ་སན་གུན་མཛད་དེ་ནོག། Sir, come into Samasthiti. Raise up your hands. Stretch. Normal. སྣ་ཚོགས་ལ་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་རྒྱལ་པའི་དབང་རྒྱལ་ཡང་ཁོང་རང་ངི་བཞུགས་སྟངས་སི་ཀ་ཡོ་ག་མཛད་དེ་ནོག། कपाल भाती का दूसरा चक्र शुरू कीजिए। अपनी जंघाओं को सीने के पास ले आइए। दोनों हाथों को हाथों की उंगलियों की आपस में फंसाते हुए टांगों को पकड़ लीजिए। ཏེ་ན་ཙོགས་ལ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྡེ་དཔོན་ཕེ་རོས་ཨཧ་མད་ཁཱན་ཡང་ཡོ་ག་ཁོང་རང་བཞུགས་སྟངས་སི་ཀ་མཛད་དེ་ནོག། योगा जो है एक बेहतरीन एक हम एक्सरसाइज कहेंगे, जो कि अपने सेहत के लिए how to maintain one's health, तो उसी को मद्देनजर रखते हुए योगा को जो है इंटरनेशनली इसको एक्सेप्ट किया गया और 21 जून को है as international day जो है मनाने का एक्सेप्ट किया है। उसी को मद्देनजर रखते हुए आज जो है 21 जून को योगा इंटरनेशनल डे जो है वो हम मना रहे हैं। འཛམ་གླིང་སྤྱིའི་ཟླ་ནེ་ཡོ་གའི་ཞག་ལ་དྭགས་སི་མེམ་བར་པར་ལི་མེནཊ་འཇམ་དབྱངས་ཚེ་རིང་རྣམ་རྒྱལ་ཡང་ཡོ་གའི་ཨ་སན་གུན་མཛད་དེན་ཅིག་ཁོང་རང་བཞུགས་སྟངས་སི་ཀ་རྩི་མཛད་དེ་ནོག། ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་ལྷན་རྒྱས་ཡང་དེ་རིང་རང་རང་ངི་བཞུགས་སྟངས་གུན་ནི་ཀ་ཡོ་གའི་ཞག་རྩི་ཡ་མཛད་དོག། ཌི་བི་ཞི་ནལ་ཀ་མི་ཤི་ནར་སྭ་གཏ་བི་སྭཱས་ཡང་དེ་རིང་ཡོག་ཨ་སན་གུན་མཛད་དེ་ཡོ་གའི་ཞག་རྩི་ཡ་མཛད་དེ་ནོག། शान्तिः, शान्तिः। ཏེ་ན་ཙོགས་ལ་གླེ་དང་ཀར་གིལ་རྫོང་ཉིས་ཀའི་རྫོང་དཔོན་གུན་ཡང་ཡོ་གའི་ཞག་རྩི་ཡ་མཛད། मकसद ही यही है कि किस तरीके से हम जो हमारे जो सिविलाइजेशन के अकॉर्डिंगली जितनी भी ट्रेडिशनल चीज़ें हैं जो इंडिया की पर्टिकुलरली खासकर, उनको किस तरीके से बढ़ावा दिया जाए। और ये एक best all-round our physical exercise है, जिससे बहुत सारी चीज़ें जो हैं वो हमारी बॉडी में जो मेंटल और बॉडी की जो डेवलपमेंट है, उसमें बहुत हमें हेल्प करती हैं। ཡོ་གའི་ཞག་དེ་རིང་སྤྱི་འཐུས་ལྷན་རྒྱས་གུན་ནའང་རྩི་ཡ་མཛད་ཏོག། ས་སྤོལ་ལི་ནང་ང་དེ་རིང་ཡུལ་ལི་གཞན་ཁག་གུན་དང་ཙོགས་ལ་འཛམ་གླིང་སྤྱིའི་ཟླ་ནེ་ཡོ་གའི་ཞག་ཐེངས་དྲུག་པ་རྩིས་ཏེ་ནོག། འི་ཏུས་ཁ་ལ་ཙེ་སྤྱི་འཐུས་བློ་བཟང་ཤེས་རབ་ས་སྤོལ་ལི་ཏེ་སིལ་དར་གམ་ཡུལ་ལི་འགོ་པ་དང་ཡོ་ག་མཛད་མཁན་གཞོན་སྐྱེས་གུན་ནི་ཡོ་ག་ཨ་སན་གུན་མཛད་དེ་ཨིན་ནོག། འཛམ་གླིང་སྤྱིའི་ཟླ་ནེ་ཡོ་གའི་ཞག་རྩི་ཅེས་དང་འབྲེལ་ཏེ་རྒྱལ་ཡོངས་གསོ་རིག་ཞིབ་དཔྱོད་ལས་སྡེ་ངེས་སྟོན་པ་ཌོག་ཊར་པདྨ་འགྱུར་མེད་དེ་ད་ལོ་ཡོ་གའི་ཞག་ཀོ་བིཌ་19ནི་ནད་ཡམས་དང་ལོག་ཌའུན་ནི་བཞག་སྟེ་མི་མང་གུན་ནི་རང་རང་ཁང་པའི་ནང་ང་བཞུགས་ཏེ་རྩི་མཁན་ནི་སྐོར་ལ་ཤད་ད། ཚང་མ་ཐུགས་རྒྱུས་ཡིན་ནོག། ཏེ་ནེ་ཀོ་བིཌ་19ཇུ་ཀ་ནེ་ཏེ་ནད་ཡམས་རྒྱས་སེ་ཡོད་མཁན་བོའི་བཞག་སྟེ་ཏེ་ནེ་རྒྱ་གར་གང་མའི་ཐོག་ག yoga at home, yoga with family ཞུ་ཅིག་ནང་རང་ནང་ཚང་ང་མཉམ་པོ་ཏེ་རང་ཁང་པ་ཡོ་ག་ཞག་པོ་རྩི་ད་ཞུས་ཏེ་ནོག། ཏེ་ན་བརྒྱུད་དེ་ཏེ་ནེ་དག་ས་ང་དང་ཡུ་ཊི་ལ་དྭགས་སི་ཕྱོགས་ཚང་མ་ཏེ་ནེ་ཨིན་ཊར་ནེ་ཤ་ནལ་ཡོ་གའི་ཞག་པོ་ཏེ་ནེ་རང་རང་ནང་བཞུགས་ཏེ་རྩི་ཅིག་ནང་ཡོད་ཏེ་ནོག། ཏེ་ནང་མཉམ་པོ་ཏེ་ནེ་ཀ་ཟུག་ང་དང་ཚང་མ་ཐུགས་རྒྱུས་ཡིན་ནོག། ད་ལོ་ཏེ་ནེ་ང་དང་ལ་དྭགས་སི་ནང་ང་ཏེ་ནེ་རྒྱ་ཆེན་མོའི་ཐོག་ནེ་ཏེ་ནེ་ཨིན་ཊར་ནེ་ཤ་ནལ་ཡོ་གའི་ཞག་པོ་ཏེ་ནེ་རྩི་ད་ཅོད་པིན། ཀ་ན་ཏེ་ནེ་ང་དང་རྒྱ་གར་རི་སྲིད་བློན་ཏེ་ནེ་ན་རེན་དྲ་མོ་དི་སྐུ་མདུན་སྐྱོད་དེ་ཏེ་ནེ་ང་དང་མཉམ་པོ་ཐུགས་ས་ད་ཅོད་པིན། ཨིན་ནའང་ད་ལོ་ཏེ་ནེ་ང་དང་ཨིན་ནད་ཡམས་བོའི་བཞག་སྟེ་རྩི་མ་ཐུབ། ཏེ་ནེ་ང་དང་རེ་བ་ཏེ་ནམ་བོ་རིན་ཏེ་ནེ་ནང་མོ་ཡོང་ཅེས་ཆ་ནེ་དུས་ལ་ཏེ་ནེ་ཡང་ང་དང་ཏེ་ནེ་ཨོ་ནོ་རེ་བལ་པྲེམ་མི་ནིས་ཊར་སྐུ་མདུན་ལ་ཞུ་བ་ཕུལ་ཏེ་ཏེ་ནེ་ལ་དྭགས་ལ་ང་དང་ཡོ་ག་ཌེ་རྩི་ད་ཞུས་ཏེ་ཞུ་བ་ཕུལ་ཅེས། ཡོ་གའི་ཕན་ཐོགས་དང་ཡོ་གའི་དོན་དག་གུན་ནི་སྐོར་ལ་ཡོ་ག་བསླབ་པ་མཛད་མཁན་ཕུན་ཚོགས་ལ་དྭགས་ཀྱིས་ཞིབ་གསལ་ཆ་མཛད། ཟེར་ན་རྣལ་འབྱོར་རི་ལས་ལ་ཟེར་ནོག་ལེ། ཡོ་གའི་ནང་ཡོག་པོ་ཅི་ནོག་ཞུ་ན་སེམས་མི་ནང་ནེ་ཉོན་མོངས་ཕིང་ཅེས་ལ་ཡོ་གའི་ལས་ཟེར་ནོག། སེམས་མི་ནང་ཉོན་མོངས་མེད་མཁན་འདོད་ཆགས་ཞེ་སྡང་གཏི་མུག་མེད་མཁན་ཡོ་གའི་ལས་ཟེར་ནོག། ཡོག་ནང་སངས་རྒྱས་སི་ཆོས་ཟེར་ན་འབྲེལ་ཞིག་ཡོད་ནོག། སངས་རྒྱས་སང་དེ་ན་སོང་ནོག། སྡིག་པ་ཅི་ཡང་མི་སྤྱོད་ཅེས། དགེ་བ་ཕུན་སུམ་ཚོགས་ཅེས། རང་གི་སེམས་ནི་ཡོངས་སུ་འདུལ། དེ་ནི་སངས་རྒྱས་བསྟན་པ་ཡིན། རང་གི་སེམས་ལག་མོ་ཅོས་ཏེ་འདོད་ཆགས་ཞེ་སྡང་གཏི་མུག་མེད་མཁན་ཅོས་ཅེས། དེ་ནི་ཡོག་ནང་སངས་རྒྱས་སི་ཆོས་གཉིས་ཀའི་ནང་དེ་ན་ཡོད་ནོག་གི་སེམས་ལག་མོ་ཅོས་ཅེས། དེ་ཕན། ITBP ཕྱོགས་ནེའང་དེ་རིང་ངི་ཞག་རྩི་ཅེས་དང་འབྲེལ་ཏེ་ན་ས་གཉིས་ཧན་ལེ་དང་ཁྲིག་སེ་ནང་ང་སྒྲིག་རིམ་རིག་གི་གྲ་སྒྲིག་མཛད་དེ་ནོག། ཏེ་ན་ཙོགས་ལ་ནེ་རུ་ཡུ་ཝ་ཀེན་དྲ་ལི་ལས་བྱེད་པ་ཚང་མའང་རང་རང་ངི་ཁང་པ་བཞུགས་ཏེ་ཡོ་གའི་ཞག་རྩི་ཡ་མཛད་དེ་ཨིན་པིན། ཀར་གིལ་ལི་རླུང་འཕྲིན་ཁང་ངི་དཔོན་པོ་དང་ལས་བྱེད་པ་གུན་ནའང་ཡོ་གའི་ཞག་རྩི་ཡ་མཛད་དེ་ཨིན་ནོག། मुंह से लंबा सांस लेके गाल में फुला के रखेंगे। ये आप इसको ལོག་ཌའུན་ནི་ཁྲིམས་གུན་ནང་ན་བོར་ཨིན་ཅིག་ལ་དྭགས་སི་ཕྱོགས་ཚང་མའི་མི་མང་གུན་ནི་ཡོ་གའི་ཞག་རྩི་ཡ་མཛད་དེ་ཨིན་ཅིག་རང་རང་ངི་ཁང་པ་བཞུགས་ཏེ་ཡོ་ག་ཨ་སན་གུན་མཛད་དེ་ཨིན་ནོག། ལ་དྭགས་གཞུང་མངའ་སྡེ་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་མཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་དེ་རིང་གླེ་ནེ་སེམ་པལ་གཅིག་གི་རི་པོརޓ་པོ་ཟི་ཊིབ་བིང་སྟེ་ནོག། དེ་རིང་ཀར་གིལ་ལི་སྨན་ཁང་ནེ་ཀོ་བིད་19ནི་ནད་པ་17རྒྱལ་ཏེ་བུད་དེ་ནོག། ཡང་ཨི་བོ་དང་མཉམ་པོ་ད་གླེ་ནང་ང་ཀོ་བིད་19ནི་ནད་པ་147དང་ཀར་གིལ་ལི་ནང་ང་555ལུས་ཏེ་ཨིན་ནོག། དེ་རིང་ངི་མི་ཌི་ཡ་བུ་ལེ་ཊིན་ནང་བཞིན་གླེ་ནང་ང་ཀོ་བིད་19ནི་ནད་པ་140དང་ཀར་གིལ་ལི་ནང་ང་ནད་པ་381གུན་ཧོམ་ཨའི་སོ་ལེ་ཤན་ནི་ནང་ང་བོར་ཏེ་ཡོད་དེ་ནོག། ཡང་གླེ་ནང་ང་ནད་པ་བདུན་དང་ཀར་གིལ་ལི་ནང་ང་ནད་པ་54ཀོ་བིད་19ནི་སྨན་ཁང་ནང་བོར་ཏེ་ཡོད་དེ་ཨིན་ནོག། དེ་རིང་འཇིག་རྟེན་གང་པོའི་ནང་ང་ཡོ་གའི་ཞག་རྩི་ཅེས་དང་མཉམ་པོ་མི་མང་གུན་ལ་སོ་ལར་ཨི་ཀི་ལིབས་ཡང་ན་ཉི་འཛིན་མཇལ་ཏེ་ཨིན་ནོག། ལ་དྭགས་སི་ནང་ང་ཉི་འཛིན་ཡོང་མཁན་ནི་སྐོར་བོ་ཧན་ལེ་ནང་ང་ཨེས་ཊྲོ་ཕི་ཟིགས་སི་ཕྱོགས་ནེ་ལའིབ་སི་ཊ੍རི་མིང་བརྒྱུད་དེ་ཡུ་ཊིའུབ་བི་ཀ་གཟིགས་ཐུབ་ཅེས་སི་གྲ་སྒྲིག་མཛད་དེ་ཡོད་པིན། སྟིང་མཇུག་པའི་གནས་ཚུལ་ཁག་ཆེ་གུན་ཡང་ལན་ཅིག། ད་ལོ་ཀོ་བིད་19ནི་ནད་ཡམས་མི་བཞག་སྟེ་འཛམ་གླིང་སྤྱིའི་ལྡན་ནི་ཀ་ཡོ་གའི་ཞག་མི་མང་ཚང་མའི་རང་རང་ཁང་པའི་ནང་རྩིས་ཏེ་ནོག། མི་ཌི་ཡ་བུ་ལེ་ཊིན་ནང་བཞིན་དེ་རིང་གླེ་ནང་ཀོ་བིད་19ནི་ནད་པ་གཅིག་ངོ་རྟགས་སོང་སྟེ་ནོག། ཡང་དེ་རིང་འཛམ་གླིང་གང་པོའི་མི་མང་ཀུན་ནི་སོ་ལར་ཨི་ཀླིབས་ཡང་ན་ཉི་འཛིན་མཇལ་ཐུབ་སྟེ་ཡིན་པིན། ཨིན་ན་གུན་དང་མཉམ་པོ་དེ་རིང་གནས་ཚུལ་ཐོན། ཇུ་ལེ།